ପିଲାରେ ତୁଇ ହେଉଛୁ ଅଗଲା, ଛୋଟ କାମ କଲୁ କେନ୍ତା ବଡ଼ ଘରର ପିଲା। ରୋଷେ ସତ ମୁଇଁ ରୋଷେ କଲି ଲୋ, ହାୟ ରେ ରାଧା ନନୀ। ଆମର ଘରକେ ନେମୁ, ଆର୍ ଦହି ମହି କରି ପେଟେ ଖୁଆମୁ, ଇ ବୁଠି ବାବୁକେ ପଲଙ୍କ ଖଟେ ଛେଚକା କରି ପକେଇଦେମୁ। ମନ ଜାଣି ତାଙ୍କୁ ମୁଇଁ ବର ଦେଇଥିଲି, ତ୍ରେତା ଯୁଗେ ନାଭି ଗଜା ହେବୁ ରେ ବୋଇଲି। ଗୋପପୁର ଗୋଟେ ଗାଁଟା ମୋର, ନାଁଟା ମୋର ରଙ୍ଗାଧର। ଗୋପପୁର ଗୋଟେ ଗାଁଟା ମୋର, ନାଁଟା ମୋର ରଙ୍ଗାଧର। ମୁଡ଼ ମୟୂର ଚୂଳ ଦିଶୁଛେ ସୁନ୍ଦର, ମୁଇଁ ଦେବକୀ ବସୁଦେବର କୁମର। ହସ୍ତେ ମୋର, ହସ୍ତେ ମୋର ମୋହନ ମୁରଲୀ ସତଗା ଦିଶେ ସୁନ୍ଦର। ହସ୍ତେ ମୋର, ହସ୍ତେ ମୋର ମୋହନ ମୁରଲୀ ସତଗା ଦିଶେ ସୁନ୍ଦର। ଆଗୋ ମାଇ, ବନ୍ଦୀ ଘରେ ମୁଇଁ ଯେନ୍ତା ଜନମ ହେଲି, ସେନ୍ତା ବସୁଦେବ ନେଲା। ନନ୍ଦ ଘରେ ମତେ ଥୁଇ କରି ସତ ବିଜିଲିକେ ସାଙ୍ଗେ ଆନଲା। ବନ୍ଦୀ ଘରେ ମୁଇଁ ଯେନ୍ତା ଜନମ ହେଲି, ସେନ୍ତା ବସୁଦେବ ନେଲା। ନନ୍ଦ ଘରେ ମତେ ଥୁଇ କରି ସତ ବିଜିଲିକେ ସାଙ୍ଗେ ଆନଲା। କଂସ ଯେନ୍ତା ତାକେ ମାରମି ବୋଲା, ହାତୁ ଖସି ଶୂନ୍ୟ ଉଡ଼ିଗଲା। କଂସ ଯେନ୍ତା ତାକେ ମାରମି ବୋଲା, ହାତୁ ଖସି ଶୂନ୍ୟ ଉଡ଼ିଗଲା। ଅଧା ସ୍ୱର୍ଗ କଂସକେ ଦେଲା ଉତ୍ତର। ହସ୍ତେ ମୋର, ହସ୍ତେ ମୋର ମୋହନ ମୁରଲୀ ସତଗା ଦିଶେ ସୁନ୍ଦର। ହସ୍ତେ ମୋର, ହସ୍ତେ ମୋର ମୋହନ ମୁରଲୀ ସତଗା ଦିଶେ ସୁନ୍ଦର। ନନ୍ଦର କୁମାର କୃଷ୍ଣଚନ୍ଦ୍ର ଭଗବାନ ତୁମର ଘରକେ ବିରାଜମାନ କରିଛେ। ତମେ? ନିଜେ। ଇଟା ସେ କୃଷ୍ଣ ଭଗବାନ? ହଁ। ମାମୁ, ଇଟା ଯଦି ଭଗବାନ ଏ, ଇ ଘର ବାଟୁ ନାଇଁ କରି ବାର ବାଟୁ କାଁ କରି ଛିଙ୍ଗଲିଛେ ଗୋ? ବାର ଆଡୁ ନି ଆସି, ସିଧା ତୁମର ରାସ୍ତା ଆଡୁ ଆଇଛେ ମୁଇଁ। ସତେ? ହଁ। ଇ ଶୁଇ ପଡ଼ିଥିଲା, ସକାଳ ପୁଆ କେ ଆଇଲା? ହଁ, ହଁ। ସତେ କାଁ? ଏ ପିଲା କଥା ହେଲା ରେ ମୋର ସୁରୁ ପିଲା, ଏ ମୋର ଟିକେ ପିଲା ମୋର ଗେହ୍ଲା। ଏ ପିଲା ନନ୍ଦର ବୋଲା କାଏ କଥା ହେଲା ରେ ମୋର ସୁରୁ ପିଲା, ମୋର ଟିକେ ପିଲା, ମୋର ବୁଠି ପିଲା ମୋର ଗେହ୍ଲା। ତୋର କଥା ଭାଲି ଭାଲି ଦିନ ସରି ଗଲା ରେ ମୋର ଟିକେ ପିଲା, ମୋର ନନ୍ଦର ବୋଲା ମୋର ଗେହ୍ଲା। ଏ ପିଲା ନନ୍ଦର ବୋଲା କାଏ କଥା ହେଲା ରେ ମୋର ବୁଠି ପିଲା, ମୋର ବୁଠି ପିଲା ମୋର ଗେହ୍ଲା। ତୋର କଥା ଭାଲି ଭାଲି ଦିନ ସରି ଗଲା ରେ ମୋର ଟିକେ ପିଲା, ମୋର ବୁନ୍ଦେ ପିଲା ମୋର ଗେହ୍ଲା। ଖୁଜି ଖୁଜି କରି ସୈର୍ କରି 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 ତୁମର ପାଖକେ ମୁଇଁ ପଲେଇ ଆଇଛେଁ। ହଁ, ନା ପତ୍ରେ ପତ୍ରେ, ଗାଁ ପତ୍ରେ ପତ୍ରେ ଠିକଣା ଖୁଜି ନାଇଁ ଭୁଲବା। ସତେ? ବିଶ୍ୱାସ କର। ଆର୍ କାହୁଁ ଆସିବେ ମୋର୍ ଦୁଃଖ ନା ହସିବେ ଗୋ ଦୁଃଖୀ ଧନ ବନମାଳୀ। ସେ ମୋର୍ ଦୁଃଖୀ ଧନ ବନମାଳୀ। ଆର୍ ତ୍ରେତୟା ଯୁଗରୁ ଭେଟ ମୋର୍ ନାଇଁ ଯେ ଯିବେ ନ ମତେ ସେ ଭୁଲି। ଆର୍ ତ୍ରେତୟା ଯୁଗରୁ ମିଲନ ନାଇଁ ଯେ ଯିବେ ନ ମତେ ସେ ଭୁଲି। ତମେ ତ ସେ ଭଗବାନ। ଆହା। ତମେ ସେ ପ୍ରକୃତରେ ସେ ଭଗବାନ ହେଇଥିଲ ବେଲେ। ଆହା। ଆର୍ ଗୁଟେ କଥା ପଚରାମି, ଜାନିଛ? ଆର୍ କଥା? ଆର୍ ତ୍ରେତୟା ଯୁଗରେ ସେ ଗଙ୍ଗା କୂଳରେ ଧୀବର ଧୋଇଲା ପାଦ, ତୁମର ଧୀବର ଧୋଇଲା ପାଦ। ଆର୍ ପୂର୍ବ ଜନ୍ମରେ ସେ କି କର୍ମ କଲା ଯେ ପାଇଲା ଏଡ଼େ ସମ୍ପଦ? ଆର୍ ପୂର୍ବ ଜନ୍ମରେ ସେ କି କର୍ମ କଲା ଯେ ପାଇଲା ଏଡ଼େ ସମ୍ପଦ? ଆର୍ ବୁଝାଇ କହ ମୋର୍ ଯଶୋଦାର ପୁଅ ଗୋ ବିପିନର ଏ ଅର୍ଦ୍ଦଲି, ବାବୁ ଗୋ ବିପିନର ଏ ଅର୍ଦ୍ଦଲି। ଆର୍ ତ୍ରେତୟା ଯୁଗରୁ ଭେଟ ମୋର୍ ନାଇଁ ଯେ ଯିବେ ନ ମତେ ସେ ଭୁଲି। ଆର୍ ତ୍ରେତୟା ଯୁଗରୁ ମିଲନ ନାଇଁ ଯେ ଯିବେ ନ ମତେ ସେ ଭୁଲି। ଯେ ନାଗ ବାବୁ, ଇ କଥା ଯଦର ବି କହିଦେବେ, ଆମର୍ ଘରକେ ନେମୁ, ଆର୍ ଦହି ମହି କରି ପେଟେ ଖୁଆମୁ, ଇ ବୁଠି ବାବୁକେ ପଲଙ୍କ ଖଟେ ଛେତକା କରି ପକେଇଦେମୁ। ଅଯୋଧ୍ୟା କାଣ୍ଡର ଇଟା କଥା ରେ ସଜନୀ, କାନ ପାରି କରି ତୁଇ ତ ଶୁନୁଥା। ଇ ବାତ ସାଇଡ କରି ଦିଅ, ଏନ୍ତା କରି। ହଁ, ବାବୁ। ଅଯୋଧ୍ୟା କାଣ୍ଡର ଇଟା କଥା ରେ ସଜନୀ, କାନ ପାରି କରି ତୁଇ ତ ଶୁନୁଥା। ରାମାୟଣ ଗ୍ରନ୍ଥ ରଚିତ ରେ ସଜନୀ, ମନ ଦେଇକରି ତୁଇ ତ ଶୁନୁଥା। ଅଯୋଧ୍ୟା କାଣ୍ଡର ଇଟା କଥା ରେ ସଜନୀ, କାନ ପାରି କରି ତୁଇ ତ ଶୁନୁଥା। ରାମାୟଣ ଗ୍ରନ୍ଥ ରଚିତ ରେ ସଜନୀ, ମନ ଦେଇକରି ତୁଇ ତ। ରାମାୟଣ ଗ୍ରନ୍ଥ, ଏଇଟା ହଉଛେ ଅଯୋଧ୍ୟା କାଣ୍ଡର କଥା। ସେ ଅଯୋଧ୍ୟା କାଣ୍ଡରେ କାଣା ହେଇଛେ? ତୁଇ ହରବରାବୁ ନେ ବାବୁ, ମତେ ଧ୍ୟାନ ଦେବୁ, ମୁଇଁ ଯେନେ କାଟ ବଲମି କାଟବୁ। ତ କେନ୍ତା ବାତରେ ଯିମା? ଅଯୋଧ୍ୟା କାଣ୍ଡର ଏଇଟା କଥା ରେ ସଜନୀ, କାନ ପାରି କରି ତୁଇ ତ ଶୁନୁଥା। ରାମାୟଣ ଗ୍ରନ୍ଥର ରଚିତା ରେ ସଜନୀ, କାନ ପାରି କରି ତୁଇ ତ ଶୁନୁଥା। ତାପରେ ତ କାଣା ହେଇଛେ? ସତ୍ୟ ବୋଲି ରାଜାଙ୍କୁ ଗୋ ମାଗି ଗଲି ଦାନ, ନାଭି ଚକ୍ରରୁ କାଢ଼ିଲି ଏକ ପାଦ ଜାନ। ସତ୍ୟ ବୋଲି ରାଜାଙ୍କୁ ଗୋ ମାଗି ଗଲି ଦାନ, ନାଭି ଚକ୍ରରୁ କାଢ଼ିଲି ଏକ ପାଦ ଜାନ। ସେ ପାଦକୁ ଦେଖିଲ ବିଧାତା ରେ ସଜନୀ, ଧୋଇମି ବୋଲି ଘୁରେ ତାକର ମଥା। ସେ ପାଦକୁ ଦେଖିଲ ବିଧାତା ଗୋ ମୋର ମାଏ, ଧୋଇମି ବୋଲି ଘୁରେ ତାକର ମଥା। ବାମନ ଅବତାର ଧଇଲେ। ଆର୍ ବଲି ରାଜାର ଦ୍ୱାରକେ ଗଲେ, ଆର୍ ତିନି ପାଦ ଭୂମି ଦାନ ମାଗିଥିଲେ। ନାଭି ଚକ୍ରରୁ ଗୁଟେ ପାଦ କାଢ଼ିଥିଲେ, ସେ ପାଦରେ ବଲି ରାଜାକେ ଚାପିଦେଲେ। ସେ ପାଦକେ କିଏ ଦେଖିଲା? ବୈକୁଣ୍ଠ ଭୁବନର ବ୍ରହ୍ମା ଥାଇକରି। ବ୍ରହ୍ମା ଯେତେବେଲେ ଦେଖିଦେଲେ, ସେ ପାଦକେ ଦର୍ଶନ କରବା ଲାଗି ଆଉଛନ୍। ହେଲେ ଭଗବାନ କାଣା କରିଛନ୍? କାଣା କରିଛନ୍? ବାମନ ଅବତାରକେ ଛାଡ଼ିଦେଲେ, ଆର୍ ତାଙ୍କର ବିଷ୍ଣୁ ରୂପକେ ଧଇଲେ, ଆର୍ କେନକେ ପଲାଲେ? ଅନନ୍ତ ଶଯ୍ୟାରେ ମୁଇଁ ସୁଖେ ଥିଲି ଶୋଇ, କୂର୍ମ ରୂପ ଧରି କରି ଆସିଲେ ଗୋବି। ଅନନ୍ତ ଶଯ୍ୟାରେ ମୁଇଁ ସୁଖେ ଥିଲି ଶୋଇ, କୂର୍ମ ରୂପ ଧରି କରି ଆସିଲେ ଗୋବି। ଏ ନାଗର ଲାଞ୍ଜରେ ଗୋ ଚଢ଼େ ଧୀରେ ଧୀରେ, ଲାଞ୍ଜ ହଲିଗଲେ ଗୋ ପଡ଼ଇ ସାଗରେ। ନାଗର ଲାଞ୍ଜରେ ଗୋ ଚଢ଼େ ଧୀରେ ଧୀରେ, ଲାଞ୍ଜ ହଲିଗଲେ ଗୋ ପଡ଼ଇ ସାଗରେ। ତଥାପି ନ ପାଇଲା ପାଦଟାର ସଜନୀ, ରାମାୟଣ ଗ୍ରନ୍ଥର ରଚିତା। ଅଯୋଧ୍ୟା କାଣ୍ଡର ଇଟା କଥାର ମୋର ମାଇ, କାନ ପାରି କରି ତୁଇ ତ ଶୁଣୁଥା। ତ ଯେତେବେଲେ ବିଷ୍ଣୁ ଭଗବାନ ଯାଇକରି ଅନନ୍ତ ଶଯ୍ୟାରେ ଶୟନ କରିଛନ୍, ବ୍ରହ୍ମା କାଣା କଲେ? କୂର୍ମ ରୂପ, କୂର୍ମ ବୋଇଲେ କଇଁଛ ରୂପକେ ଧଇଲେ, ଆର୍ ଯେତେବେଲେ ଯାଇଛନ୍ ପାଏନ୍ ଭିତରକେ ଫିକେ ହେଇଛନ୍, ଆର୍ ସେ ଲେଞ୍ଜ ବାଟେ କରି ଯେତେବେଲେ ଚଢ଼ବି ବୋଲୁଛନ୍, ସେ ଲେଞ୍ଜଟା ହଲିଗଲେ ସାଗରର ପାଏନ୍ ଥି ଭଟ୍ କରି ପଡ଼ି ଯାଉଛନ୍। କେନ୍ତା ହେଲା? କଷ୍ଟକେ ସହି ନି ପାରଲେ। ସହସ୍ର ବାର ପଡ଼ଲେ, ସହସ୍ର ବାର ଚେଷ୍ଟା କଲେ, ତଥାପି ମୋର ପାଦ ପାଇ ନାଇଁ ପାରଲା। ଯେତେବେଲେ ଭଗବାନ ଚିନ୍ତା କଲେ, ମୋର ପାଦକେ ପାଇବା ଲାଗି କଇଁଛ କେତେ କଷ୍ଟ କଲାନ ବୋଇଲେ, ଆର୍ ତାକେ ଡାକିକରି ବର ଦେଲେ। କାଁ ବୋଲି ବର ଦେଲେ? ମନ ଜାଣି ତାଙ୍କୁ ମୁଇଁ ବର ଦେଇଥିଲି, ତ୍ରେତା ଯୁଗେ ନାଭି ଗଜା ହେବୁ ରେ ବୋଇଲି। ମନ ଜାଣି କରି ତାଙ୍କୁ ବର ଦେଇଥିଲି, ତ୍ରେତାରେ ନାଭି ଗଜା ହେବୁ ରେ ବୋଇଲି। ତେଣୁ ସେ କଚ୍ଛପ ଗୋ ହୋଇଲା ନାଭିକ, ମୋର ପାଦକେ ଧୋଇ ଦେଲା ମନେ ରଖିଥିବ। ତେଣୁ ସେ କଚ୍ଛପ ଗୋ ହୋଇଲା ନାଭିକ, ମୋର ପାଦକେ ଧୋଇ ଦେଲା ମନେ ରଖିଥିବ। ଏ ବିପିନ ରଚିତାର ସଜନୀ, ମନ ଦେଇକରି ତୁଇ ତ ଶୁଣୁଥା। ଅଯୋଧ୍ୟା କାଣ୍ଡର ଇଟା କଥାର ମମତା, ତିନିନାଥ ତ କହୁଛେ ଶୁଣୁଥା। ତାପରେ ଯେତେବେଲେ ଡାକିକରି ବର ଦେଲେ ବୋଇଲେ, ତୁଇ ଯୁଗରେ ମୋର ପାଦକେ ନେବୁ, ତୁଇ ତ୍ରେତୟା ଯୁଗରେ ନାଭିକ ହେଇକରି ଥିବୁ। ମୁଇଁ ଯେତେବେଲେ ରାମଚନ୍ଦ୍ର ହେଇକରି ଜନ୍ମ ହେମି, ଯେତେବେଲେ ମିଥିଲାର ବାବୁରେ, ମିଥିଲାପୁରକେ ପ୍ରବେଶ କରମି, ସେ ସମୟକେ ମୋର ପାଦକେ ଧୋଇବୁ ଆର୍ ଡଙ୍ଗାନେ ବସାବୁ ବୋଲିକରି ବର ଦେଇଥିଲେ ବୋଲିକରି, ହେଲେ ସେ କଚ୍ଛପ ନାଭିକ ହେଇଥିଲା। ବାବୁ, ଏ ତୋର ରସ ସତ ମୁଇଁ ରସି ଗଲିନ, ହାୟ ରେ ରାଧା ନନୀ। ଆରୁ ହେନ୍ତା କଥା ତୁଇ ନାଇଁ କହନ, ହଏ ଗୋ ବୁଠି ବାବୁ। ଏ ତୋର ରସ ସତ ମୁଇଁ ରସି ଗଲିନ, ହାୟ ରେ ରାଧା ନନୀ। ଆରୁ ହେନ୍ତା କଥା ତୁଇ ନାଇଁ କହନ, ହଏ ଗୋ ବେନୁପାନି। ଆର୍ ଭାଗ ଭାଗ ପିଲାରେ ତୁଇ ହେଉଛୁ ଅଗଲା, ଛୋଟ କାମ କଲୁ କେନ୍ତା ବଡ଼ ଘରର ପିଲା। ଭାଗ ଭାଗ ପିଲାରେ ତୁଇ ହେଉଛୁ ଅଗଲା, ଛୋଟ କାମ କଲୁ କେନ୍ତା ବଡ଼ ଘରର ପିଲା। ମଦନ ମୋହନ, ଆଗୋ ବାପ ଧନ, ମୁଇଁ ତ ବଡ଼ ଘରର ନନୀ। ଆଗୋ ମାଇ, ତୁମେ ବି ରଜା ଘରର ଝିଅ ହେଲ, ମୁଇଁ ବି ରଜାର ପୁଅ। ତୁମେ ବି ବଡ଼ ଘରର ହେଲ, ମୁଇଁ ବି ବଡ଼ ଘରର। ଏ ତୋର ରସ ସତ ମୁଇଁ ରସି ଗଲିନ, ହାୟ ରେ ରାଧା ନନୀ। ଆରୁ ହେନ୍ତା କଥା ତୁଇ ନାଇଁ କହନ, ହଏ ଗୋ ବେନୁପାନି। କାକେର କେ ତୁମେ କଲା କସି କେ ଖାଉଛ, କାକେର, ଆମର ବୁଦ୍ଧି ନାଇଁ ନା କିନି? ଆଗୋ, ସତ୍ୟ ଯେ ତ୍ରେତୟା ଦ୍ୱାପର ଯେ କଲି, ଭାବ ରହିଅଛେ ବୋଲି। ଆଶା କରି ମୁଇଁ ଆସିଛେ ରେ ଧାଇଁ, ଏତେ ଡେରି ହେସୁ ରେ ତୁଇ। ଆର୍ ଭାଗ ଭାଗ ପିଲା ରେ ତୁଇ ହେଉଛୁ ଅଗଲା, ଛୋଟ କାମ କଲୁ କେନ୍ତା ବଡ଼ ଘରର ପିଲା। ଭାଗ ଭାଗ ପିଲା ରେ ତୁଇ ହେଉଛୁ ଅଗଲା, ଛୋଟ କାମ କଲୁ କେନ୍ତା ବଡ଼ ଘରର ପିଲା। ମଦନ ମୋହନ, ଆଗୋ ବାପ ଧନ, ମୁଇଁ ତ ବଡ଼ ଘରର ନନି। ତୋର ରସ ସତା ମୁଇଁ ରସିକ ହେଲି ର, ହାୟ ରେ ମମତା ରାନୀ। ଆରୁ ହେନ୍ତା କଥା ତୁଇ ନାଇଁ କହନ, ହଏ ଗୋ ମେନୁ। ଏ ତୋର ରସ ସତା ମୁଇଁ ରସିକ ହେଲି ର, ହାୟ ରେ ରାଧା ନନୀ। ଏ ମା, ଶୁଣି ରାଧିକା ହୋଇଲେ ମୌନ। ଓହୋ।